ନୀଳରତନ ଆଖି ତୋରା ଜୀବ ଜୀବନ, ମୋର ଧନ ନୀଳରତନ, ମୋର ଧନ ନୀଳରତନ, ଧନ ଆରେ ଆରେ, ହ୍ୟାଲୋ, ହ୍ୟାଲୋ। ଧନ ଆରେ ଆରେ, ଧନ ଆରେ ଆରେ, ଧନ ଆରେ ଆରେ। ବୋଲାଲା, ବୋଲାଲା। ଆରେ ଧନ ଲୁକିଛୁ କେନ, ମୋ ଧନ ନୀଳରତନ, ମୋ ଧନ ନୀଳରତନ। ଆରେ ଧନ ଲୁକିଛୁ କେନ, ମୋ ଧନ ନୀଳରତନ। କାଏଁ କାଏଁ ବିଷୟ ଧରୁଛୁ ବୋ ତୁଇ? ଛି, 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 ଛି। ଛି, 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 ଛି। ହେଟା କାଏଁ ନା ଅଧା ଘଣ୍ଟା ହେନ୍ତା ବିଷୟ ମାନେ ଗାତି ହୁଏ। ଓ ନବୀନ! ହଁ, ହଁ, ହଁ। ନବୀନ ବାକି ଗ୍ରାହକ ଫେରେ ତାଙ୍କର ପଛେ ଯାଉଛ। ନା, ନା, କାଁ ହେଲା ବୋ? ଗୋଟେ ସାଙ୍ଗ। ନାଇଁ, କୀର୍ତ୍ତନ ପାର୍ଟି ସାଙ୍ଗେ ଯାଉଛ, ଠିକ କରୁଛ। ହଁ, ହଁ। ଆଜ୍ଞା, ସେ ତାଙ୍କର ଗୁଟେ ପାଲିଆ ଧରସନ୍। ସ୍ପିକର ଧରିକିରି ଗାଏସନ୍। ଗୁଟେ ଗାହକ। ଗୁଟେ ଗାହକ। ହଁ, ହଁ। ଯେ ତାହାକୁ କେନ୍ତା ତାରା ବ୍ୟବହାର ଦଉଛେ। ହଁ, ହଁ। ଇଟା ଗାଁ ମା ବଇଛନ୍, ମା ଭଉଣୀ ବଇଛନ୍। ହଁ, ହଁ। କେନ୍ତା ତ ତୁମର ଘରେ ଭଲ୍ ଭଲ୍ ତ ଫେର୍। ଯେଡ଼େ ମୂର୍ଖ ତାରା ବଲବାର ଯେ ସୀମା ନାଇଁ। ବେଲେ ସେ ତୁମର ଘରର କଥା ପଚରା ପୁଚରି ଆର୍ ତୁମେ ତାକରଟା ପଚରା ପୁଚରି ନାଇଁ। ହାଡ଼କେ କାହିଁ ଯାଉଛେ? ମଦ୍ୟପ ଯେହ୍ନେ ମଦ ଖାଇ ଆର୍ ଭଲ ମନ୍ଦ ନ ଜାଣେ ବଏଲା। ତାରା ମଦ ଖାଇ ଯେ କାଣା ଜାନବା? କୀର୍ତ୍ତନ କରୁ। ହଁ, ହଁ। କୀର୍ତ୍ତନ କରୁ। ହଁ, ହଁ। ନବୀନ ଯାଇଛନ୍। ହଁ। ତାକର ଘରର ଲୋକର ସମ୍ପର୍କ ନାଇଁ। ନାଇଁ। ଆଜ୍ଞା, ମୁଇଁ କୀର୍ତ୍ତନ କରି ଯାଇଛେଁ। ହଁ, ହଁ। ମୋର ମା ବୁଆ, ମୋର ଦଦା ଭାଇ, ଇମାନେ କେହେ ନାଇଁ ଆଏବାର କଥା। ତାରା ଆଜ୍ ମଦ ପାଇଁ ଯାଇଛେ କି? ଦେଖ ନ, ରଡ ଥର ଉଲ୍ଲା। ତ ବାବୁରେ, ଗୁଟେ ଭଜନ ଗୁଟେ ପରିବେଷଣ କରମା। କେତେଟା ଶ୍ଲୋକ ବଜାଲି? ହାଁ? ଠିକ ଅଛି, ଠିକ ଅଛି। ଠିକ, ଠିକ, ଠିକ। ତ ସେଇ କଲି ଯୁଗର କଥା, ହଁ, ହଁ। କଲି ଯୁଗରେ, ହଁ, ସେଇ ଜଗନ୍ନାଥ ପ୍ରଭୁ, ହଁ, ହଁ। ଆଜି ଗୌର ରୂପରେ ଅବତୀର୍ଣ୍ଣ ହେଇଛନ୍। ହେଇଛନ୍। ସେ ବାବଦରେ ଗୁଟେ ଗୀତଟେ ଦେବା। ହଁ, ହଁ। ଭକ୍ତ ଭଗବାନକେ କହୁଛି। କାହିଁକି ଗୌରାଙ୍ଗ ହେଲୁ ରେ କାଳିଆ। ଆସ୍ତେ। କାହିଁକି ଗୌରାଙ୍ଗ ହେଲୁ। ପ୍ରେମ ସେ। କାହିଁକି ଗୌରାଙ୍ଗ ହେଲୁ ରେ କାଳିଆ। ରାଧେ। କାହିଁକି ଗୌରାଙ୍ଗ ହେଲୁ? କଳା ରଙ୍ଗ ତୋତେ ଭଲ ନ ଲାଗିଲା। କଳା ରଙ୍ଗ ତୋତେ ଭଲ ନ ଲାଗିଲା। କାଞ୍ଚନ ବରଣ ହେଲୁ ରେ। ଆସ୍ତେ। କାହିଁକି ଗୌରାଙ୍ଗ ହେଲୁ ରେ କାଳିଆ, କାହିଁକି ଗୌରାଙ୍ଗ ହେଲୁ? ଥାବେ, ଥାବେ, ଟପା ନାଇଁ ଯାଉଛି। ଆର୍ ନାଇଁ କହବ? କାଁ ହେଲା ଯେ ନାଇଁ କହେ? ନବୀନ ବାଗି ଲୋକକେ। ହଁ, ହଁ। ଆମର ସେଟା ଗୋଟେ ଚାଲା ପିଲା। ଶୁନ ତ। କେତେ ଭାବ ପ୍ରେମ ଅଛେ ଯେ। ହଁ, ହଁ। ଇ ପେଣ୍ଡାଲ ଭିତରେ ଗଲେ, ହଁ, ନବୀନକେ କିନି ତାରା ଗୁଟେ ଭାଷା ଦଉଛେ। ହଁ। ବାବୁ, ତାରାର ଭାଷା ଦେଖ। ହଁ। ଆର୍ ଭାଇନ ସେ ଏନ୍ତା ବାହାର ସାଙ୍ଗେ କିନି ସେ ସାଙ୍ଗ ହଉଛେ। ହଁ, ହଁ। ଆମେ ବେଲବୁଡୁ ହେଲାନ। ହଁ। ବେଲବୁଡୁ ହେଲାନ। ହଁ, ହଁ। ଯେ ଏନ୍ତା କଥା କିନି କାହାକୁ ନାଇଁ ହେବାର କଥା। ହଁ, ହଁ। ଭାଇ ଭଲ ଅଛ? ଭଲ ଅଛ। ତୁମର ଘରେ ଗଲେ ଭଲ ଅଛନ୍ ତ? ଦେଖ ତ ଭାଷା। ଛି, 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 ଛି। କାହିଁକି ଗୌରାଙ୍ଗ ହେଲୁ। ଭୁଲି ଭୁଲି ନଦିଆ ଚାଲି ଆସିଲୁ। ବଡ଼ ଦେଉଳର ସୁଖ ଭୁଲି ଭୁଲି ନଦିଆ ଚାଲି ଆସିଲୁ। ବଡ଼ ଦେଉଳର ସୁଖ ଭୁଲି ଭୁଲି ନଦିଆ ଚାଲି ଆସିଲୁ। ବଡ଼ ଦେଉଳର ସୁଖ ଭୁଲି ଭୁଲି ନଦିଆ ଚାଲି ଆସିଲୁ। ଟଙ୍କ ତୋରାଣୀରେ ମନ ନ ବଳିଲା। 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 ଶ୍ରୀକ୍ଷେତ୍ର ଛାଡ଼ି ଆସିଲୁ ରେ। କାହିଁକି ଗୌରାଙ୍ଗ ହେଲୁ ରେ କାଳିଆ, କାହିଁକି ଗୌରାଙ୍ଗ ହେଲୁ? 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 ସେ ବାବୁରେ, ଗୁଟେ ଓଡ଼ିଶୀ ଗୁଟେ ପରିବେଷଣ କରୁଁ। ହଁ, ହଁ। ତାରପରେ ବିଷୟ ବସ୍ତୁକେ ନେମା ବୋଲି। ହଁ, ହଁ। ଓ, ଗାଇ ସାରୁ ବଜାବୁ। ହଁ, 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 ହଁ। ହବ, ସବୁ କିସମେ ବଜାବୁ। ଓଡ଼ିଶୀ ଗାଉଁ ବଜାବୁ। ହଁ, ହଁ, ଛାଡ଼। ଆର୍ କଥା, ବାକି କଥା ଲାଭ ନାଇଁ। ହଁ, ହଁ, ହଁ। ଛାଡ଼, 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 ମୂର୍ଖ ବୋଲି ତୁଇ ଆର୍। ହଁ, ହଁ। ହଁ। ହଁ, ହଁ। ଛି, ଛି, ଛି। ଆସୁ, ଗୀତ ଆସୁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ, କହିବ ପ୍ରାଣନାଥଙ୍କୁ। କହିବ ପ୍ରାଣନାଥଙ୍କୁ। କହିବ ପ୍ରାଣନାଥଙ୍କୁ। ଯାଅ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ। କହିବ ପ୍ରାଣନାଥଙ୍କୁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ, କହିବ ପ୍ରାଣନାଥଙ୍କୁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ, କହିବ ପ୍ରାଣନାଥଙ୍କୁ। ଆରେ ଡବା ବି ପାସରି ନେବ। ଆ ଇଆଡ଼େ ଜଲଦି ଆବ। ଏଟା ଡବା ପଡୁଛେ ହୋ। ଦେ ତୋର ବାଜା ଦେ, ଟପକଲା ବିଷୟ କେ ନମାଇ ହାଇ। ଦେଖଲୁ ତ, ତାରାକେ ବାଦଲ ଚାପି ନେଲା। ଚାପଲା ହା। ତାର ବୁଦ୍ଧି କନେ ଯାକ। ଓଏ ବୋ। ହଁ, ହଁ। ଆମର ଆଡ଼େ ଯେତେବେଲେ ନା ପାରଲା। ହଁ। ଆମର ନବୀନ ଭାଇ। ହଁ, ହଁ। ପାଗଲ ହେଇଯିବ, ପାଗଲ ହେଇଯିବ। ଭାଇନା, ଲୋକ। ଲୋକ ଦେମା। ଆସୁ। ଏ ବିଲେ। ଓ! କାଁ ବଲବା? କାଁ ବଲବା? ଧ୍ରିମି ଧ୍ରିମି ତା ତା ଘିଟା ବାଜତ ମୃଦଙ୍ଗେ। ବାଜତ ମୃଦଙ୍ଗେ। ଧ୍ରିମି ଧ୍ରିମି ତା ତା ଘିଟା ବାଜତ ମୃଦଙ୍ଗେ। ବାଜତ ମୃଦଙ୍ଗେ। ଥେଇ ଥେଇ ଗୌରାଙ୍ଗ ନାଚ ତରଙ୍ଗେ। ନାଚ ତରଙ୍ଗେ। ନାଚ ତରଙ୍ଗେ। ନାଚ ତରଙ୍ଗେ। ନାଚ ତରଙ୍ଗେ। ବଢ଼ିଆ ଲାଗୁଥିବା ନାଇଁ? କେତେଟା ଲୋକ ବାକି ଲାଗୁଛେ ଇହାଦେ? ଏ ବୋ। ହଁ। ମରିଯିବୁ ରେ, ମରିଯିବୁ, କୀର୍ତ୍ତନ ଭିତରେ ଯେନ୍ ଏଇଟା ଅଛି, ଭୁରକୁଟି କରୁଛୁ। ମା ବହେନ ମାନେ କେନ୍ତା ଉପାସ କରୁଛନ୍। ହଁ। ମା ବହେନ ମାନେ ଉପାସ କରୁଛନ୍। ହଁ, ହଁ। ତୁଇ ଯଦି ନ ମଦ ଖାଇ ଖାଇ ଯଦି ବାହାକ ବଜଉଛୁ। ହଁ। ଆର୍ ବଜେଇ ତମର ଗାଁରେ କାଣା ଦାମୁର ଛୁଆ ମାନେ ପିଉଛନ୍ କେଁ ବୋଲୁଛୁ? ହଁ। ବେଲେ ତମର ଗାଁରେ କାଣା କଢ଼ି ମାନେ କି ପେଠି ମାନେ ପିଉଛନ୍? ଏ ପଶୁ, ସେ କାଁ ହେଲା ଯେ କେନ୍ ମାଇ ଦାମୁରର କଥା କାଣା କହୁଛୁ ଭାଇ? ଇଟା ଯେନ୍ ବସିଛନ୍ ମା ଭଉଣୀ ମାନେ, ଇଟା ତୋର ମା ବହେନ ନୁହେଁ କେ? ହଁ। ଇଟା ଆମର ମା ଭଉଣୀ ମାନେ ନୁହେଁ କେ? ହଁ, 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 ହଁ। ଆମର ଗାଁନ ଏନ୍ତା କଥା କହେସୁ କେଁ? କହେସୁ କେଁ? ମୁଣ୍ଡି ଖରାପ କଲା। ହଁ, ହଁ। ନା, 8-10 ହଉ, ଆଇଥିଲା ଆଗତୁ। ହଁ, ହଁ। ଆର୍ ବିୟର ଦୁଇ ତିନିଟା ମାରି ନେଇଛେ କି ନି? ହଁ, ହଁ। ଆର୍ ପାସରିବା। ପାସରିବା। ହେଲେ ଯାରଟା, ଯାର ନ ପିଇଛି କି ନି? ହଁ, ହଁ। ତାହାକେ ଫେର୍ ଫଟୁଆ ନା କଲେ ଚଲବୁ? ଚଲବୁ। ତାରା ବାହା ଗୁଟେ ହେନ୍ତା ବାହା। ହଁ, ହଁ। ତୁମର ଯଦି ଖାଇଲା କି ନି? ପଛେ ତୁମର କି ନି ବଦନାମ କରବା ଭାଇ କର। ହଁ, ହଁ। ମୁଣ୍ଡି କାମ ଦଉଛେ। ହଁ, ହଁ, ହଁ। ଓଏ ବୋ। ହଁ, ହଁ। ଆମର ଭାଇ ମାନେ କହୁଛନ୍। ହଁ, ହଁ। ଶ୍ଲୋକର କଥା କହୁଛନ୍। ହଁ, ହଁ। ଯେ ମୁଇଁ କହିଥିଲି। ହଁ। ଦୁର୍ଗାଟା ବଜେଇଥିଲି। ହଁ, ହଁ। ଆର୍ ତାହାକେ ଛାଡ଼ିଦେଲେ ଗୋଟେ କାଲି ବାଦ୍ୟଟା ବଜେଇ। ହଁ, ହଁ। ଯେ କାଲି ଯେ ମଙ୍ଗଳା ଗୁଟେ ଆସେ ପାର୍ବତୀ। ଠିକ ଅଛି, ଠିକ ଅଛି। ହଁ, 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 ହଁ। ବେଡ଼ି ଲାଜୁଛି ଡବା ନେ ପରେ। ଓ। ଲୋକ ତ ବଜାଲା। ହଁ, ହଁ। ଚଟନୀଟେ ଦେମା ଇହାଦେ। ଆସ। ବୁଝଲୁ କି ନି? ହଁ, ହଁ। ଆମର ଭାଇଟେ କହିଛନ୍। ହଁ। ଯେ ତୁମର ସେ ଗୁହ୍ନା ଚଟନୀଟେ ଦେବ ବୋଇଲେ। କେନ୍ଟା? ସେଟା ମୋର ଅଧା ସ୍ୱର ହଉଛେ, ଅଧା ନାଇଁ। ହଁ, ହଁ। ଉଲ୍ଟା ଲେଖା ପରେ କେନ୍ତା? କେନ୍ତାଟା ଇଏ ସେଟା? ହଁ, ହଁ। ଲେଖା ବୋଲି ଖାଲି ମୁଇଁ ଜାନିଛେଁ। ହଁ, ହଁ। ବଜାମା। ହଁ, ହଁ। ଜୋର କରି କରି। ହଁ, ହଁ। ଦାଦି କିଡ଼ା କୁଇଣ୍ଟାଲ ଲେଖା। ହାପି ଦେଖିଲେ କେନ୍ତା ମିଠା। ଦାଦି କିଡ଼ା କୁଇଣ୍ଟାଲ ଲେଖା। ହାପି ଦେଖିଲେ କେନ୍ତା ମିଠା। ସୁରୁ ସୁରୁ ପାତଲ ଘଣ୍ଟା। ବୁଚକା ହିଟା ନେ ଦୁଇଟା। ସୁରୁ ସୁରୁ ପାତଲ ଘଣ୍ଟା। ବୁଚକା ହିଟା ନେ ଦୁଇଟା। ଦାଦି କିଡ଼ା ଜାମଖୁଟା। ସକାଲ ପାଇଲେ ଚା ଫୁଟା। ଦାଦି କିଡ଼ା ଜାମଖୁଟା। ସକାଲ ପାଇଲେ ଚା ଫୁଟା। ଚା ଫୁଟା। ଚା ଫୁଟା। ଚା ଫୁଟା। ଫୁଟା, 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 ଫୁଟା। କାଁ ବୋଲବା? ଦାଦି କିନା କୁଇଲ, ହାପରି ଦେଖିଲେ କେନ୍ତା ମିଠା। ହଁ। ହିଟା ନେ ଦୁଇଟା। ସୁରୁ ସୁରୁ ପାତଲ ଘଣ୍ଟା, ବୁଚକା ହିଟା ନେ ଦୁଇଟା। ହଁ, ହଁ। ସୁରୁ ସୁରୁ ପାତଲ ଘଣ୍ଟା, ବୁଚକା ହିଟା ନେ ଦୁଇଟା। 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 କି ପଡବା? ଯାଜି କିନା ଜାମ ଖୁଟା, ସକାଳ ପାଇଲା ଚା ଫୁଟା। ଯାଜି କିନା ଜାମ ଖୁଟା, ସକାଳ ପାଇଲା ଚା। ଏନ୍ତା ଜିନିଷ ମାନେ କରବୁ ଯଦି ଜାନିଛୁ ବେଲେ। ହାତ ସଫେଇ ଜିନିଷ ମାନେ। କଲି ଭାଇ ଶୁଖି ଯିବ। ତାରା ଯଦି କହବା। ହଁ, ହଁ, ହଁ। ଆର୍ ଗୁଟେ ଜିନିଷ। କାଣା? ଆମ୍ ଟାକୋ, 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 ଜିନା ଜିନି ଆମ୍ ଟାକୋ, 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 ଜିନା ଜିନି ଆମ୍ ଟାକୋ। बोलो भाई प्रेम से। ରାଧେ ଶ୍ୟାମ। ଆରେ ଶୁଣିବ ବିଦୁଷ ଜନ ଧୀରେ ଦେଇ ମନ। ଆରେ ଶୁଣିବ ବିଦୁଷ ଜନ ଧୀରେ ଦେଇ ମନ। ଆରେ ଛାଡ଼ିବା ବିଷୟ ଠାରୁ କରିବି ବର୍ଣ୍ଣନ। ଶତ୍ରୁଘ୍ନ ଗୁଟେ କାହାକ ବଲବୁ ବୋ? କାହାକ? ଯେ ସପ୍ତ ହଁ, ହଁ। ଦ୍ୱୀପ ମଧ୍ୟରେ ସପ୍ତଗିରି ବୋଲି ଗୁଟେ ଜାଗାଟେ ଅଛେ। ହଁ, ହଁ। ଗୁଟେ ଗିରିଟେ ଅଛେ, ସେନ ଗୁଟେ ପରେ ନାଁଟେ ଅଛେ, କେନେ ଗାଁଟେ ଅଛେ। ହଁ, ହଁ, ହଁ। ତୋର ମୁଡାମୁଡି କାମ ଦଉଛେ କି ନି ରେ? ମୁଣ୍ଡି କାମ ଦଉଛେ କି ନି? ସପ୍ତ ଦ୍ୱୀପ ମଧ୍ୟରେ ହଉଛେ ଜମ୍ବୁ ଦ୍ୱୀପ। ଜମ୍ବୁ ଦ୍ୱୀପ ମଧ୍ୟରେ ଯେନ୍ଟା ଥିଲେ ରାଜା ତାଳଧ୍ୱଜ, ତିଳଧ୍ୱଜ ବୋଲୁଛେ। ତୋର ମଦ ନିଶା ଭାଗି ଯିବା ତାରା। ଛି, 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 ଛି। ଯେ କାଣା ହେଇଛେ ବାବୁ ରେ? କାଣା ହେଇଛେ? ଯେ ସେ ଜାଗାରେ, ହଁ, ହଁ, ଗୁଟେ ସାଧୁ ଘର ଥିଲେ। ହଁ। ହେଁ, ତାଙ୍କର ନାମ ହେଲା ତନୟବନ୍ତ। ହଁ, ହଁ। ତାଙ୍କର ପତ୍ନୀ ନାଁ ହଉଛି ଶକୁନ୍ତଳା। ହଁ। ତାଙ୍କର ଗର୍ଭରୁ ଜନ୍ମିଲେ ସାତ ବଳା, ହଁ, ହଁ, ଏବଂ ଗୋଟିଏ କନ୍ୟା ହଉଛେ ତଅପୋଇ। ତଅପୋଇ। ଦିନେ ତଅପୋଇ ଖେଲବା ଲାଗି ଯାଇଛେ। ହଁ, ହଁ। ଇ ସମୟରେ ଗୁଟେ ବ୍ରାହ୍ମଣୀ ଗୁଟେ ପ୍ରବେଶ କରିଛେ ବୋଲେ। ହଁ, ହଁ। ଏନ ଛାଡ଼ିଥିଲୁ କେ ରାଗେ ନେଇଥିଲୁ। ହଁ। ତୋର ମୁଡ ମୁଡା କାମ ଦଉଛେ। କେନ କହେବା? ହେଲେ ନବୀନକେ ମୁଇଁ କହୁଛେଁ। ତାରାକେ କହେବ। ନୃସିଂହ ତାଣ୍ଡବଟେ ବଜାବା, ଆର୍ ଜାଇନ୍ ବେଲେ ଗୁଟେ କାଲି ତାଣ୍ଡବଟେ ବଜାବା। ତମକୁ ତ ଭଲ ଭଲ ମନ ମନ ବୋଲି ପଚରଉଛି ଘରର କଥା। ତୁମେ ହେତାକେ କହ, ନୃସିଂହ ତାଣ୍ଡବଟେ ବଜାବା, କାଲି ତାଣ୍ଡବଟେ ବଜାବା। ଯଦି ବାପର ଛୁଆ ହେଇଛେ ବୋଲେ ବାହା ହେଇଛେ। ଆର୍ ତମକୁ ଯେନ୍ ଖରାପ କଥା କହୁଛେ, ଇଟା କେନା ମନୁଷ କି ପଶୁ? ନବୀନ କାଁ କରବା? ହଁ, ହଁ। ଏମନ୍ତ ସମୟେ ତଅପୋଇ ଜାଣା, ତଅପୋଇ ଜାଣେ, ତଅପୋଇ ଜାଣା, ଏମନ୍ତ ସମୟେ ତଅପୋଇ ଜାଣା, ତଅପୋଇ ଜାଣା, ତଅପୋଇ ଜାଣା। ସଭାକେ କେନେ? ହଁ। ଇ ଗ୍ରାହକ ଆର୍ ବାହକ ମାନେ ପଦେ କଥା କହିଦେଲେ। ହଁ। ସଭା ଭ୍ରଷ୍ଟ ହେଇଯାଏସି। ହେଟା ଇ ବିଷୟ। ହଁ, ହଁ, ହଁ। ଯେ ଫେର୍ ମୋର୍ ନବୀନ ଭାଇକେ କହିବି। ଅଲଗା କଥା ନାଇଁ, ପ୍ରଶ୍ନ କଥା। ନବୀନ ଭାଇ, ଇହାଚିନି ପଚରିଥିଲି, ତୁମେ ପଚରାବ ତାରାକେ। ଖୋଲା ସାରା ବୁଲି ବୁଲି ପାଇଲି ଗୋଟିଏ ଧାନ। ଖୋଲା ସାରା ବୁଲି ବୁଲି ପାଇଲି ଗୋଟିଏ ଧାନ। ଧାନ। ତୁଇ ଯଦି ନାଇଁ ଜାନି, ତୋର ଗୁରୁକେ ପଚରାବୁ। କେଉଁ ଦେବତାର ଗୋଟିଏ କାନ? ଗୋଟିଏ କାନ। ଶିବ ପାର୍ବତୀ। ତାର ଲାଗି ଆର୍ ତୁମେ କୀର୍ତ୍ତନ ବି ନାଇଁ ଦେଖେ। କେନ୍ତା ଲାଗୁଛେ ରେ ମତୁଆ? ମତୁଆ। ତ ବାବୁରେ, ଯେତେବେଳେ ବୀର ସମରରେ ତପୋଇ ବାବୁ ଗମ୍ଭୀରା ଭିତରେ କବାଟ କିଡ଼ିକିରି ଶୋଇଛେ, ଇ ସମୟରେ ସନ୍ଧ୍ୟାରେ ଭୋଜନ କରବାର ଲାଗି ଯେତେବେଳେ ସମସ୍ତେ ଘରେ ରୁଣ୍ଡିଭୂତ ହେଇଛନ୍, ହଁ, ହଁ। ଯେ ଦେଖିଲେ ଯେ ଘର ତପୋଇ ନାଇଁ ନ। ହଁ। ତାଙ୍କର ମା କହୁଛନ୍, ବାବୁ ଗମ୍ଭୀରା ଭିତରେ ଶୋଇଛନ୍। ହଁ, ହଁ। ଯେ ବାପା କାଣା ବୋଲୁଛନ୍? କାଣା ବୋଲୁଛନ୍? ତପୋଇ ପାଖକେ ଯାଇକିରି ବୁଝଉଛନ୍। ହଁ, ହଁ। ଆରେ ଗଢ଼ିଥିଲେ ଭାଙ୍ଗି ଦେବେ ହେ, ଗଢ଼ିଥିଲେ ଭାଙ୍ଗି ଦେବେ, ଆରେ ଗଢ଼ିଥିଲେ ଭାଙ୍ଗି ଦେବେ ହେ। ଭାଙ୍ଗିଥିଲେ ଗଢ଼ି ଦେବି, ହଜିଲେ ଆଣି ଦେବେ ହୋ। ରାମ ରେ ରାମ ରାମ, ରାଜୀବ ଲୋଚନ, ହେ ରାମ ଜେ ରାମ ରାମ, ରାଜୀବ ଲୋଚନ, ହେ ରାମ ଜେ ରାମ ରାମ, ରାଜୀବ ଲୋଚନ, ହେ ରାମ ଜେ ରାମ ରାମ। ଲୋ ମା ତପୋଇ, ହଁ। ଯଦି କେନ୍ତର ଜିନିଷ ଭାଙ୍ଗି ଯାଇଛେ, ହଁ। ହେଟା ମୁଇଁ ଗଢ଼ି ନେମି ବୋଲଛେ। ହଁ, ହଁ। ଯେନ୍ଟା ଯଦି ହଜି ଯାଇଛେ, ହଁ, ହଁ। ହେଟା ମୁଇଁ ଖୋଜି କରି ଆଣିନେମି। ହଁ। ହେଥିର୍ ଲାଗି ତୁଇ କାଇଁ ଚିନ୍ତା କରୁଛୁ ବୋଲୁଛୁ। ହଁ। ହଁ। ଇ କଥା ଯେତେବେଳେ କହିଛନ୍, ହଁ, ହଁ। ସେଇ ସମୟରେ ବାବୁ ତପୋଇ କହିଛେ ବାପାଙ୍କୁ, ହଁ, ବୋଲୁଛେ। ଗୋଟେ ସୁନାର ଗୋଟେ ଚାନ୍ଦ ଗୋଟେ ଗଢ଼ବାର୍ ଲାଗି। ହଁ, ହଁ। ହଁ। ଚାନ୍ଦ ଗଢ଼ବାର୍ ଲାଗି ସାଧବ କାଣା କରିଛେ, ବିନ୍ଧାଣିକେ ଡାକିଛେ। ହଁ, ହଁ। ଏବଂ ସୁବର୍ଣ୍ଣର ଚାନ୍ଦ ଗଢ଼ବାର୍‌କେ ଯାଇଛନ୍। ହଁ, ହଁ। ଯେତେବେଳେ ଗଢ଼ବାର୍‌କେ ଯାଇଛନ୍, ହଁ, ହଁ। ଅଧା ଚାନ୍ଦରେ ବାପା ମରି ଯାଇଛନ୍। ହଁ, ହଁ। ଏବଂ ପୁରା ଚାନ୍ଦରେ ମା ମରି ଯାଇଛନ୍ ବାବୁ। ହଁ। ଏଇପରି ଭାବରେ ଅନେକ ଦିନ ବିତି ଯାଇଛେ। ହଁ, ହଁ। ସୁବାହୁ ପ୍ରବେଶ କରିଛେ। ହଁ, ହଁ। ଏଇ ସମୟରେ କାଣା କରିବେ, ତାଙ୍କର ସାଥୀ ଭାଇମାନେ ବାଣିଜ୍ୟ ବେପାର କରବାର ଲାଗି ଯାଇଛନ୍ ବାବୁ। ଯାଇଛନ୍, ଯାଇଛନ୍। ଟପିକ ଜାଗାତେ ରହେଲା, କେତେ ଆଗକେ ନଉଛୁ ମୁଇଁ ଟିକେ ଦେଖେ। ହଁ, ହଁ। ତ ବାବୁରେ, ହଁ। ଗୋଟେ ଗୀତଟେ ଦେମା ରେ ବାବୁରେ। ଗୀତ ଦେବୁ। ହଁ, ହଁ, ହଁ। ବାବୁ। ସମ୍ବଲପୁରୀ ଗୀତଟେ ଦେମା, ରାମାୟଣ। ସମ୍ବଲପୁରୀ ଦେ। ହେଲେ ଫେର୍ ଗୁଟେ ଛାଡୁଛେ ଦେଖ, ନୂଆଟା। ହଁ, ହଁ। କାଣ୍ଡ ତ କାଣ୍ଡ, ମାଉଁସ କାଣ୍ଡ। କାଣ୍ଡ ତ କାଣ୍ଡ, ମାଉଁସ କାଣ୍ଡ। ମାଉଁସ କାଣ୍ଡ। ବାବୁ। ହଁ, ହଁ। ଆର୍ ସ୍ୱାମୀ ଥାଇ ଥାଇ। ହଁ, ହଁ। ସ୍ୱାମୀ ଥାଇ ଥାଇ। ହଁ, ହଁ। ଘଇତା ରାଣ୍ଡ। ସ୍ତ୍ରୀ ରାଣ୍ଡ। ହଁ, ହଁ, ହଁ। ଘଇତା ରାଣ୍ଡ ବୋଲେ। ଆମର ଭାଇ ପାଞ୍ଚ ଥର କହିଲେ ରସ ଜାମୁ ଡାଲିରେ ବୋଲେ। ଫେର୍ ଗୁଟେ ଚଟନି ବୋଲୁଛେ। ହେ ବନ ଫୁଲ ମାଖି ମନ ମାନି ଆସେ, ଏ ନାଚେ ଢନି ଢନି ରେ। ସାକ୍ଷୀ ଚାହାନି ତାର ଗଜ ମୁକୁତା, ତାର ଲାଗି ଘାଟି ହେନି ରେ। ହେ ନାଚେ ମୟୂର ଝାନି ରେ, ହେ ନାଚେ ମୟୂର ଝାନି, ତାର ବଇଁଶୀ ଡାକୁଛେ, ହେ ରାଧା ରାଧା ବୋଲି। ତାହାର ଲାଗି ଯମୁନା କୂଲେ ପଏରି ହଜାନି। ଯାଇ ଦେ। ତାହାର ଲାଗି ଲକ୍ଷେ ଟଙ୍କା ଝୁମୁରା ଉଡ଼ାନି ରେ। ହେ ନାଚେ ମୟୂର ଝାନି ରେ, ହେ ନାଚେ ମୟୂର ଝାନି, ତାର ବଇଁଶୀ ଡାକୁଛେ, ହେ ରାଧା ରାଧା ବୋଲେ। ଆରେ ବନ ଫୁଲ ମାଖି ବନ ମାଲି ଆସେ ନାଚେ ଢନି ଢନି ରେ। ବନ ଫୁଲ ମାଖି ବନ ମାଲି ଆସେ ନାଚେ ଢନି ଢନି ରେ। ଚାଖି ଚାହାନି ତାର ଗଜ ମୁକୁତା ଲାଗି ଘାଟି ହେନି ରେ। ହେ ନାଚେ ମୟୂର ଝାନି ରେ, ହେ ନାଚେ ମୟୂର ଝାନି ରେ, ହେ ନାଚେ ଡାକୁଛେ ରାଧା ରାଧା ବୋଲି। ହେ ନାଚେ ମୟୂର ଝାନି ରେ, ନାଚେ ମୟୂର ଝାନି ରେ। ନାଚେ ମୟୂର ଝାଲି ରେ, ନାଚେ ମୟୂର ଝାଲି ରେ, ନାଚେ ମୟୂର ଝାଲି ରେ, ନାଚେ ମୟୂର ଝାଲି। ନାଚେ ମୟୂର ଝାଲି ରେ, ନାଚେ ମୟୂର ଝାଲି। ତାର ବଇଁଶୀ ବାଜୁଛେ ରାଧା ରାଧା ବୋଲି। ନାଚେ ମୟୂର ଝାଲି ରେ, ନାଚେ ମୟୂର ଝାଲି। ତାର ବଇଁଶୀ ବାଜୁଛେ ରାଧା ରାଧା ବୋଲି। ନାଚେ ମୟୂର ଝାଲି ରେ, ନାଚେ ମୟୂର ଝାଲି। ଆରେ କାଁ ବୋଲୁଛେ? ଚାନ୍ଦ ଜୁଦିଆ ଚାହାନି ଚାଖିତେ, ହୋ ସେଟା ତ ଶୁନ ନା। ଓ ନା। ହେ ଗୁଟେ ଚାଉଲ ଗଢ଼ା, ସେ ତ ନନ୍ଦର କାହ୍ନା। ଚାନ୍ଦ ରୁଦିଆ ଚାହାନି ଚାଖିତେ, ହୋ ସେଟା ତ ଶୁନ ନା। ହେ ଗୁଟେ ଚାଉଲ ଗଢ଼ା, ସେ ତ ନନ୍ଦର କାହ୍ନା। ଚାନ୍ଦ ରୁଦିଆ ଚାହାନି ଚାଖିତେ, ହୋ ସେଟା ତ ଶୁନ ନା। ଗୁଟେ ଚାଉଲ ଗଢ଼ା, ସେ ତ ନନ୍ଦର କାହ୍ନା। ଚାନ୍ଦ ରୁଦିଆ ଚାହାନି ଚାଖିତେ, ହୋ ସେଟା ତ ଶୁନ ନା। ଗୁଟେ ଚାଉଲ ଗଢ଼ା, ସେ ତ ନନ୍ଦର କାହ୍ନା। କହି ନାଇଁ ହେଲା ରେ, ସହେ ନାଇଁ ହେଲା ରେ, ଆରେ ହେଲା ରେ, ହେଲା। ହେ ନାଚେ ମୟୂର ଝାଲି ରେ,